ܒܫܝܢܐ ܘܒܫܠܡܐ ܡܪܠܝܢ ܐܣܟܢܕܪ. ܡܢ ܟܠܢ ܟܣܝܡܝܢܐ ܗܪܟܐ ܒܚܘܕܪܐ ܕܫܪܓܝܢ ܒܣܘܕܪܬܠܝܐ؟ ܐܘܕܘܡ ܫܪܝܠܢ ܒمشروع ܐܬܝܠܢ تمويل ܡܐ ܣܘܕܪܬܠܝܐ kommun، ܘمشروع ܐܫܡܗ Läsa för integration، ܚܕ ܩܪܐ ܠܓܢ ܐܘ اندماج، ܘܟܬܠܢ ܬܪܝ هدفات ܡܢܗ، ܘܚܕ ܡܢܝܗܝ إنه ترويج ܠܘ ܗܢܐ ܠܘ قراية ܘܠܘ كتابة، ܠܘ ܟܬܒܬܐ. ܘهدف ܚܪܢܐ، ترويج ܠܠمسرح، ܐܘ ܡܕܐ ܕܩܪܝܢܐ ܠܗ، ܐ ܟܬܒ̈ܐ ܕܓܕ ܩܪܝܢܢܗ، ܟܣܝܡܝܢܢܗ مسرحيات ܣܬܢܐ. ܘܐܝܙܐ ܟܝܬܘ أشخاص ܗܪܟܐ، ܢܥܝܡ̈ܐ ܐܘ ܥܠܝܡ̈ܐ، ܟܪܚܡܝ، يعني، ܟܪܚܡܝ ܐܘ ܗܢܐ ܘܟܬܒܝ ܗܢܐ ܐܘ تمثيل ܡܥܘܢܝܢܢܗ، يعني. ܘمشروع هو بالتعاون مع ܓܠܒܐ منظمات، ܟܝܬ ܐܥܡܝܢܐ جمعية Rädda Barnen، ܟܝܬ ܐܥܡܝܢܐ Södertälje kommun ܘSödertälje kommuns bibliotek، ܟܝܬ ܐܥܡܝܢܐ دار نشر En bok för alla، ܟܝܬ ܐܥܡܝܢܐ Svenska kyrkan، ܗܢܝ ܟܠܗ بالتعاون ܥܡܝܗܝ، يعني إنه ܣܝܡܝܢܐ ܡܕܐ ܚܕ ܕܡܝܢܐ دار النشر، ܐܝܙܐ ܟܝܬܘ مثلًا ܢܥܝܡ̈ܐ ܟܒܥܝ ܟܪܚܡܝ ܟܬܒܝ، ܐܝܙܐ ܕܘܢ ܚܡܫܐ ܐܫܬܐ ܟܬܒܝ ܐ قصص ܕܬܗ، ممكن ܟܘܐ ܟܬܒܐ، يعني، للنشر. ܝܠܝ ܟܕܘܬܢ ܠܪܟܐ ܗܢܐ ܐܢ ܢܥܝܡ̈ܐ ܕܐܬܢ ܚܕܬ̈ܐ ܠܪܟܐ ܠܣܘܝܕ، ܘܠܐ ܡܢ ܡܕܘܒܥ ܟܝܒܐ ܐܘܬܐ، ܠܡܢܝ ܐܘ ܩܪܝܬܐ ܕܐܢ ܢܫ̈ܐ ܕܓܕܘܬܢ، ܢܥܝܡ̈ܐ ܘܪ̈ܒܐ ܘܠܐ ܒܣ ܢܥܝܡ̈ܐ؟ ܗܘܐ ܢܥܝܡ̈ܐ ܢܐ، ܢܥܝܡ̈ܐ ܘܥܠܝܡܘܬܐ، يعني الشباب، الشبيبة. الهدف هو إنه ܗܢܝ ܕܐܬܢ ܚܕܬܐ. بس كمان ܐܝ بداية بس ܛܘܪܝܢܐ ܠܗ بس ܕܐܬܢ ܚܕܬܐ، لأن ܗܢܐ ܟܣܬܐ ܟܒܥܝ ܐܘܬܢ ܘܡܢܙܡܝ ܚܕܘܕܐ، ܚܘܙܢ ܚܕܘܕܐ، ممكن ܠܓܢ ܡܚܝܣܝ ܪܘܚܝܐ إنه ܗܢܐ ܟܣܬܐ ܟܬܐ ܕܘܟܬܐ، ܐܝ ܚܘܕܪܐ ܕܘܟܬܝܗܝ ܣܬܐ. ܘܒܬܪ، يعني، ܐܘ project ܓܡܫܪܝܢܐ ܐܝܒܐ ܐܘܥܕܐ أول ܝܘܡܝܐ، ܘܡܫܪܝܢܐ ܗܘܠ ܪܫܐ ܕܫܬܐ. ܐܢܐ ܩܐ ܐܘܥܕܐ ܒبداية بس ܗܢܝ ܕܐܬܢ ܚܕܬܐ، ܒܬܪ ܐܚܪ̈ܢܐ ܣܬܐ ܟܒܥܝ ܐܘܬܢ، بس ܒبداية ܣܝܡܝܢܐ focus ܥܠܝܗܝ ܗܢܝ ܕܐܬܢ ܚܕܬܐ. ܐܦܪܘܚ ܟܬܢܐ ܕܣܝܡ، ܩܝܡ ܢܩܝ ܚܘܕܪܝܕܢ ܐܝܠܗ، ܩܝܡ ܢܩܝܬܘ ܗܬܘ ܕܥܘܕܝܬܘ ܐܥܠܗ، ܐܝ ܕܪܒܐ ܐܬܝ ܡܕܢܐ، ܐܝܬܢ ܩܝܬ̈ܐ ܐܝ ܕܪܒܐ ܗܘܝܘ؟ ܐܚܢܐ ܐܝܢܐ ܩܕ ܡܒܠܫܢܢ ܒܘ ܚܘܕܪܐ ܥܘܕܝܢܐ ܒkvinnosektionen، sektion ܕܢܝܫ̈ܐ، ܡܪܠܢ ܓܣܝܡܝܢܐ satsar ܥܠ öka läslusten. إنه ܐܝ قراية ܓܣܝܡܝܢܐ، يعني ܓܠܒܐ satsar ܐܥܠܗ. ܘأول aktivitet ܣܡܠܢ كان ܒܘ ܗܢܐ ܒܘ ܥܐܕܐ، ܚܓܐ ܕܘ ܥܐܕܐ، ܡܘܙܥܠܢ 300 ܟܬܒ̈ܐ ܠܢܥܝܡ̈ܐ ܟܠܗ، بدال ܐܕܘܫܢ̈ܐ، ܘܛܘܡܬܐ ܡܘܙܥܠܗ ܟܬܒ̈ܐ، 300 ܟܬܒ̈ܐ. ܐܢܐ ܩܐ ܟܬܘܝܠܢ ܐܘ ܗܢܐ ܐܘ ܪܢܝܘܐ إنه ܐܘ idé إنه ܓܣܝܡܝܢܐ öka läslusten. ܘܐܬܝ يعني إنه ܐܘ ܙܒܢܘܐ ܐܘܥܕܐ. ܗܘܠ ܡܠܚ ܠܝ ܗܘܠ ܡܐ ܩܝܣ ܓܕ ܦܐܫ ܐܢܐ ܐܘܦܪܐ؟ ܐܘܥܕܐ ܠܘ ܗܢܐ ܠܫܬܐ، ܠܫܬܐ. ܓܠܒܐ ܬܘܕܝ ܐܠܟ ܡܪܠܝܢ. ܐܘܥܕܐ ܓܕ ܚܙܝܢܐ ܚܘܪܝܘܬܟ ܕܓܥܘܕܝ ܥܡܟ ܣܬܢܐ ܒܦܪܘܚܐ ܟܬܢܐ ܒܬܪܡܝܬܬ̈ܐ، ܚܙܝܢܐ ܗܢܐ ܣܬܢܐ ܐܝ ܕܪܒܐ ܟܦܝܐ. ܬܘܕܝ ܐܠܟ. ܬܘܕܝ ܐܠܝܟܘ. ܬܘܕܝ. ܐܘܥܕܐ ܟܝܬ ܐܥܡܝܢܐ ܝܠܕܐ ܚܕܘܕܘ، ܗܝ ܚܕܐ ܡܢܝ ܝܠܝ ܟܠܢ ܓܥܘܕܝ ܒܬܪܡܝܬܬ̈ܐ ܒܦܪܘܚܐ ܟܬܢܐ. ܟܡܝܢܐ ܠܟ ܒܫܝܢܐ ܝܠܕܐ. ܬܘܕܝ ܓܠܒܐ، ܒܫܝܢܐ. ܝܠܕܐ، ܗܬ ܡܢܝ ܕܘܪܝܕܟ ܒܦܪܘܚܐ ܟܬܢܐ؟ ܐܢܐ ممثل ܐܢܐ ܗܪܟܐ ܒܣܘܕܪܬܠܝܐ، مسرحܬܐ سويدية. ܗܢܝ ܙܕ ܡܢ 15 ܫܢ̈ܐ، ܗܡ ܒܣܘܕܪܬܠܝܐ ܘܗܡ ܒܓܝܪ ܡܕܝܢܬ̈ܐ ܒܣܘܝܕ، يعني. ܘܥܒܪܘܢܐ ܥܡܝܗܝ ܐܘܥܕܐ ܒܦܪܘܓܐ، ܗܡ ܓܣܝܡܘܢܐ مسرحيوثܐ، ܡܐ ܩܨܝܕ ܕܟܠܗ ܢܥܝܡ̈ܐ ܕܟܬܒܐ ܗܪܟܐ ܒܫܘܪܐ. ܘܗܡ ܣܬܢܐ ܟܝܬܘ ܟܬܒ̈ܐ ܕܩܝܬ ܠܢ ܐܚܢܐ ܡܢ bokförlag، ܓܡܬܪܓܡܐ ܠܗ ܘܓܣܝܡܐ ܠܗ مسرحܬܐ ܠܚܪܝܬܐ. ܗܬ ܥܒܝܪܬ ܒܘ ܚܕ ܬܚܪܣܝܘܬܐ ܗܘ ܚܕ ܦܪܘܚܐ ܟܬܬܐ ܡܩܡ، ܘܠܐ ܗܬ ܐܘܠ ܢܩܐ ܓܥܒܪܬ ܒܘ ܚܕ ܡܕܐ؟ ܐܘܠ ܢܩܐ ܓܥܒܪܢ ܦܪܘܓܐ ܗܘ ܚܕ ܕܟܟ ܒܣܡܬܐ ܥܡ ܐܘ ܚܘܕܪܐ. ܒܣ ܓܝܪ ܦܪܘܓܐ ܥܒܪܢܐ ܥܡ ܐܘ ܬܝܐܬܪ ܕܝܕܝ، يعني، ܥܡ ܐܘ ܫܘܓܠܝ ܕܝܕܝ. ܒܣ ܗܬ ܐܘܠ ܢܩܐ ܓܥܒܪܢܐ ܦܪܘܓܐ ܒܘ ܚܘܕܪܐ. ܐܝ ܕܪܒܐ ܟܚܘܙܬ ܐܢ ܢܥܝܡ̈ܐ ܦܨܚܘ ܝܢܐ ܥܠ ܡܕܐ ܕܟܣܝܡܝܬܘ، ܐܝ ܕܪܒܐ ܟܠܢ ܟܘܒܢ ܘܟܫܩܠܝ ܥܡܝܟܘܢ، ܟܠܢ ܗܢ ܢܣ̈ܐ ܟܒܥܝ ܕܝܠܦܝ ܡܕܐ، ܟܒܥܝ ܕܣܝܡܝ ܡܕܐ؟ ܐܝ، ܝܥܢܝ ܚܘܪ ܥܡܐ ܟܠܗ ܕܐ ܓܡܐ ܕܐܬܝ ܠܐܪܟܐ. ܠܐ ܢܛܪܝ ܢܐ ܕܐܬܐ ܗܩܐ ܥܡܐ، ܘܐܢ ܢܥܝܡ̈ܐ ܟܠܗ ܕܟܬܘܒܐ ܩܨܝܣ ܕܝܬܐ، ܡܚܟܢ ܢܣܬܢ ܡܚܬܝ ܠܢ ܒܫܘܪܐ، ܗܢܐ ܡܕܐ ܓܠܒܐ ܡܦܨܚܘܢܐ ܝܘ. ܘܡܕܐ ܪܒܐ ܝܘ ܠܚܢܐ. ܥܘܕܐ ܟܝܒܢ ܕܕܥܝܢܐ، ܥܘܕܐ ܟܕܥܝܢܐ ܡܢ ܟܝܒܢ ܦܠܚܝܢܐ ܠقدام، ܡܢ ܟܝܒܢ ܣܝܡܝܢܐ. ܘܐܢ ܢܥܝܡ̈ܐ ܟܠܗ ܟܠܢ ܦܨܚܘܝܐ، ܘܐܢ مثببة ܢܦܣܬܢ ܟܠܢ ܦܨܚܘܝܐ ܥܡܝܢܐ ܓܡܐ. ܡܢ ܝܘ ܒܚܪܝܬܘ ܗܬܘ ܚܕ ܒܕܘܪܝ ܕܚܕ skådespelare، ܡܡܬܠܘܢܝܬܘ، ܐܝ ܕܪܒܐ ܓܕ ܣܝܡܝܬܘ ܡܣܪܚܬܘ، ܓܕ ܣܝܡܝܬܘ ܦܝܠܡ ܡܕܐ، ܓܕ ܡܕܪܫܝܬܘ ܐܥܠܗ، ܐܝ ܕܪܒܐ ܓܕ ܣܝܡܝܬܘ؟ ܦܝܠܡ ܠܐ ܟܕܥܢܐ ܐܙܐ ܟܝܒܢ ܣܝܡܝܢܐ، ܒܣ ܣܝܡܝܢܐ ܡܣܪܚܬܘ ܣܝܡܝܢܐ. ܘܟܒܥܝܢܐ ܣܝܡܝܢܐ ܠܥܡ ܢܥܝܡ̈ܐ. ܐܢܐ ܘܢܝܫܝ ܕܝ، ܐܝܢܐ ܩܕ ܣܝܡܢܐ ܡܕܐ، ܟܡܥܒܪܘܢܐ ܢܥܝܡ̈ܐ ܣܬܢܐ ܥܡܝ، ܐܓܢ ܗܢܐ ܘܐܢܐ ܕܘܝܢܐ ܡܚܕܘܕܐ ܐܝܢܐ ܩܕ ܓܕ ܣܝܡܝܢܐ ܠܗ. ܐܝܡܐ ܓܕ ܗܘܐ ܡܕܢܘ ܐܝܙܐ ܗܘܝ ܕܠܘ ܨܘܒܐ؟ ܠܐ ܟܕܥܝܢܐ ܗܫ ܐܝܡܐ، ܟܚܙܝܢܐ ܡܘܚ ܓܘܪ ܙܒܢܘ ܣܬܢܐ ܚܕ ܣܘܝܡ ܡܣܪܚܬܐ. ܠܐ ܒܣ ܐܝ ܕܪܒܐ ܕܗܘܝ ܚܕ ܟܘܒܥܐ ܣܝܡ ܠܗ، ܓܘܪ ܟܝܟܐ ܕܙܒܢܘ، ܗܘܠܐ ܩܘܪܐ ܟܝܟܐ ܐܡ ܕܘܢܝ ܟܠܗ ܕܟܬܘܒܐ، ܘܐܢܐ ܣܬܐ ܩܬܝ ܟܝܟܐ ܙܒܢܘ ܒܝܕܝ، ܒܣ ܓܡܘܕܥܝܢܐ ܠܟܘܢ ܐܝܢܐ ܩܕ ܗܘܐ. ܦܪܘܓܟܬܬܟܘܢ ܠܐ ܚܪܝܬܘ ܕܫܬܘ ܝܘ؟ ܝܥܢܝ ܓܕ ܡܝܣ ܡܕܢܘ ܡܩܡ ܡܚܪܝܬܘ ܫܬܘ ܘܠܐ ܒܬܪ ܡܢ ܚܬܘ ܓܡ ܒܫܪܝܬܘ؟ ܠܐ، ܠܐ، ܠܐ. ܐܝ ܡܣܪܚܬܘ ܟܡܬ. ܗܐ، ܐܝ ܡܣܪܚܬܘ ܓܕ ܗܘܐ، ܝܥܢܝ ܟܠ ܢܩܐ، ܝܥܢܝ ܢܩܐ ܒܝܪܚܐ ܒܠܟܝ، ܟܠ ܬܪܬܝ ܝܪ̈ܚܐ ܓܕ ܣܝܡܝܢܐ ܠܗ. ܓܡ ܡܝܕܝܢܐ ܩܨܐ ܚܕܬܐ ܘܟܬܘܒܐ ܚܕܬܐ ܘܓܕ ܣܝܡܝܢܐ، ܓܕ ܕܪܫܝܢܐ ܐܥܠܗ ܘܓܕ ܣܝܡܝܢܐ ܠܗ، ܝܥܢܝ. So ܠܐ ܟܘ ܡܕܐ ܓܕ ܬܪܝܢܐ ܠܗ ܗܘܠܝ ܚܪܝܬܘ. ܠܐ، ܬܢ ܣܝܡܝܢܐ ܡܕܐ ܐܫܡܐ ܒܐܫܡܐ، ܝܥܢܝ، ܐܡ ܡܚܕܘܕܐ. ܫܦܝܪܘ ܓܠܒܐ، ܬܘܕܝ ܣܓܝ ܘܟܛܠܒܝܢܐ ܠܟܘܢ ܟܠ ܫܘܪܘ. ܬܘܕܝ ܓܠܒܐ، ܬܘܕܝ ܕܐܬܝܬܘ. ܡܪܠܝ ܒܩܡܝܬܘ، ܡܢ ܝܘ ܐܫܡܟ ܥܝܢܝ؟ ܓܝܣܝܟܐ. ܓܝܣܝܟܐ ܡܢ؟ ܓܒܪܝܐ. ܓܝܣܝܟܐ، ܡܟܠܟ ܣܝܡܝܬܘ ܗܪܟܐ؟ ܟܡܠܘܢܝܢܐ ܘܟܣܝܡܝܢܐ ܓܠܒܐ ܡܕܢܐ مسائل. ܩܪܐ ܠܟܘܢ ܗܪܟܐ، ܠܓܢ ܩܪܝܬܘ، ܠܓܢ ܟܬܒܝܬܘ، ܗܬܘ ܟܝܬܘ ܢܘܫܐ ܟܬܘܒܐ ܗܪܟܐ ܣܬܢܐ، ܩܨܐ ܢܥܡܬܘ، ܬܫܥܝܬܘ ܢܥܡܬܘ، ܗܬ ܣܬܢܐ ܟܬܒܠܟ؟ ܥܠ ܡܢ ܟܬܒܠܟ؟ ܟܬܒܠܝ ܥܠ ܘܪܕܬ. ܡܟܝܒܢ ܐܘ ܘܪܕܬ؟ ܝܥܢܝ، ܐܢܐ ܘܚܒܪ̈ܢܝ ܟܩܛܦܝܢܐ ܗܘܐ ܘܪܕܬ ܘܟܒܝܢܐ ܗܘܐ ܠܐܡܪܝܢܐ. ܓܠܒܐ ܚܠܝܘ. ܗܐ، ܩܪܝܟܘܢ ܡܕܐ ܟܬܘܒܐ ܗܪܟܐ ܐܘ ܓܪܚܡܬ ܩܘܪܬ ܟܬܘܒܐ ܥܡ ܚܒܪ̈ܘܢܟ؟ ܓܪܚܡܢܐ. ܗܪܟܐ ܠܐ ܩܪܝܠܟܘܢ ܟܬܘܒܐ؟ ܠܐ. ܒܬܪ ܡܐ ܕܡܚܠܨܝܬܘ ܗܪܟܐ ܟܝܬܐ ܕܣܝܡܝ ܗܘܟܐ ܡܣܪܚܬܘ ܢܥܡܬܘ، ܡܡܬܠܝܬܘ ܥܡ ܡܚܕܘܕܐ، ܗܬ ܓܕ ܪܚܡܬ ܕܘܬ ܗܘܟܐ ܥܡܝܗ؟ ܓܠܒܐ. ܡܓܡ ܡܝܕܬ ܕܘܪܐ ܕܘܪܕܘ؟ ܡܟܕܢ. ܠܚܒܪ̈ܘܢܟ ܕܠܐܬܢ ܡܟܡܬ؟ ܐܢܐ أولاً ܕܕܢܐ ܡܩܨܝ ܘܒܦܐ ܕܡܢܐ. ܝܥܢܝ ܥܘܕܐ ܓܕ ܕܡܬ ܠܚܒܪ̈ܘܢܟ، ܡܓܕ ܕܡܬ ܥܘܕܐ ܠܐܢܝ ܕܠܐܬܢ ܐܕܝܘܡ ܠܐܪܟܐ؟ ܕܡܢܢ ܟܝܬܐ مسرحية ܘفلان ܝܘܡܐ ܘܐܝܢܐ توقيت. ܫܦܝܪܘ ܓܠܒܐ، ܟܛܠܒܢܘ ܠܟܘܢ ܡܦܨܚܝܬܘ ܓܠܒܐ ܗܬ ܘܚܒܪ̈ܘܢܟ. ܬܘܕܝ ܐܠܟ ܓܝܣܝܟܐ. ܬܘܕܝ ܐܠܟ ܣܬܐ. ܟܡܝܢܐ ܠܟ ܒܫܝܢܐ ܘܒܫܠܘܡܐ ܒܟ، ܡܘܕܥܬ ܠܢ ܥܠ ܐܫܡܟ؟ ܬܘܕܝ ܣܓܝ، ܐܫܡܝ ܢܘܪܓܢ. ܟܬܠܝ ܒܪܬܘ ܒ6 ܫܢ̈ܐ ܡܢܬܝܘܝ ܠܐܪܟܐ ܐܕܝܘܡ. ܐܝ ܕܪܒܐ ܫܡܥܝܬܘ ܒܦܪܘܓܟܬܢܘ ܘܩܝ ܐܬܝܬܘ ܠܐܪܟܐ؟ ܐܝ ܒܪܬܝ ܕܝ ܟܙܝܘ ܟܬܠܐ ܚܒܪܬܘ، ܝܐ ܡܕܐ ܐܝ ܡܕܠܢ ܝܘ. ܐܝܢܐ ܩܕ ܡܚܠܨܢ ܐܝ ܡܕܪܫܬܘ، ܡܪ ܗܘܐ ܠܗ ܬܡܘ، ܝܘܡܐ ܕܡܚܠܨܘ ܡܟܬܒ. ܡܪ ܠܗ ܓܕ ܣܝܡܝܢܐ aktiviteter، ܗܘܟܐ مسائل ܢܥܝܡ̈ܐ، ܓܡܘܕܥ ܠܘܟܘܢ، ܡܫܥ ܠܗ SMS ܠܟܠܝܢܐ، ܡܘܟܐ ܐܬܝܢܐ ܠܐܬܡܝܢܐ ܗܪܟܐ. ܡܟܠܢ ܟܣܝܡܝ ܐܢ ܢܥܝܡ̈ܐ ܗܪܟܐ، ܘܐܝ ܕܪܒܐ ܟܚܘܙܬ ܡܩܐ ܦܨܚܘܝܐ ܝܢܐ ܐܢ ܢܥܝܡ̈ܐ ܗܪܟܐ؟ ܥܘܕܐ ܟܬܠܢ ܒܛܠܘܢܐ ܕܘܟܝܬܘ، ܐܢ ܢܥܝܡ̈ܐ ܟܥܓܙܝ ܒܝܬܘ، ܟܒܝ ܟܘܢ ܩܐ ܢܦܩܝ، ܓܠܒܐ ܒܣܝܡܘ ܦܐܬ، ܡܢܛܠܢ، ܡܫܬܥܠܢ، ܡܪܣܡܠܢ، ܟܬܒܠܢ مسائل، حكايات، ܚܙܝܠܢ ܚܕܘܕܐ، ܣܡܠܢ ܐܠܘ ܐܝ ܒܪܝܐ ܕܚܕܘܕܐ، ܠܟ ܚܘܙܢ ܚܕܘܕܐ ܦܐܫ ܒܡܕܪܫܬܘ. ܡܘܟܐ ܦܨܝܬܝ ܓܠܒܐ، ܢܦܝܩܝ ܟܝܟܐ ܡܘ ܒܝܬܘ، ܗܘܟܐ. ܡܟܐ ܟܚܘܙܬ ܗܘܟܐ ܡܕܘܢܐ aktivitetat ܡܝܣܘܡܝ ܒܚܘ ܕܪܝܕܢ، ܒܕܟܬܘ ܒܫܘܬܘ ܣܝܕܢ، ܓܠܒܐ ܛܘܒܐ ܝܢܐ ܠܐܢ ܢܥܝܡ̈ܐ ܕܝܕܢ، ܕܝܠܦܝ ܗܢ ܣܬܢܐ ܠܫܢܘ، ܕܝܠܦܝ ܩܘܪܢ، ܝܠܦܝ ܥܠ ܚܕܘܕܐ. ܓܠܒܐ ܡܕܐ مهم ܝܘ، ܕܚܘܙܢ ܚܕܘܕܐ، ܡܫܬܥܢ ܥܡ ܚܕܘܕܐ، ܕܠܬܡܝ، ܝܥܢܝ، ܟܐܣܘ ܕܡܚܠܘܛ، ܝܥܢܝ، ܥܡ غير ܥܡܐ ܒܣ ܟܐܣܘ ܝܣܬܐ ܘܚܕ ܕܝܪܒܝ ܥܡ ܚܕܘܕܐ ܟܚܙܝܘܢܘ، ܘܕܝܠܦܝ ܠܫܢܘ ܡܩܒܠܐ، ܡܫܓܘܠܝ ܒܘ ܣܘܪܝܘܝܘ، ܘܠܐ ܒܣ ܣܘܝܕܝ ܡܫܓܘܪܝ ܥܡ ܚܕ̈ܕܐ. ܐܢܐ ܟܚܙܐ ܠܗ ܡܕܐ ܓܠܒܐ ܐܘܠܨܝܐ ܡܕܢܐ. ܡܐ ܩܣ ܟܚܘܣܬ ܡܕܘܢܢ̈ܐ ܐܘܠܨܝ̈ܐ ܝܢܐ ܐܠܐ ܝܢܐ ܓܠܒܐ، ܘܡܟܛܠܒܬ ܡܢ ܢܝܫ̈ܐ ܐܚܪ̈ܢܐ ܟܠܗ، ܡܢ ܐܡܘܬ̈ܐ ܘܡܢ ܒܒܘܢ̈ܐ ܕܣܝܡܝ ܠܓܢ ܕܐܢ ܢܥܝܡܬ̈ܐ، ܘܡܟܛܠܒܬ ܡܐ ܚܘܕܪܝܕܢ ܕܥܘܕܝ ܠܓܢ ܕܐܢ ܢܥܝܡ̈ܐ؟ ܡܕܐ ܓܠܒܐ ܐܘܠܨܝܐ ܕܚܕܪܝ ܗܘܟܐ، ܝܥܢܝ ܣܝܡܝ ܗܘܟܐ aktivitet ܐܠܐ ܕܠܐ ܟܡܘܒܠܝܢܢ ܣܐ ܣܘܝܕܝ̈ܐ. ܗܢܐ ܣܬܐ ܗܘܟܐ ܟܬܠܢ ܒܥܝܬܐ، ܟܝܬܐ ܥܝܬܐ ܕܐ ܣܘܝܕܝ̈ܐ، ܟܡܘܒܠܝܢܢ ܕܠܐ ܬܡܐ ܣܬܐ ܟܡܫܬܥܢ، ܟܐܚܢܐ ܣܬܐ ܟܘܝܢܐ ܥܡܝܗܝ، ܝܥܢܝ ܟܡܚܣܢܐ ܐܢ ܢܥܝܡ̈ܐ ܘܐܢ ܐܡܘܬ̈ܐ ܟܣܝܡܝ ܡܕܘܢܐ ܥܡ ܚܕ̈ܕܐ. ܟܚܙܢ ܐܚܢܐ ܣܬܐ غير ܐܡܘܬ̈ܐ ܬܡܐ، ܝܥܢܝ ܒܕܙܢ ܠܓܝܪ ܕܘܟܬܐ، ܒܐ cafeteria ܕܒܐ ܕܘܟܬܐ ܕܫܬܢܐ ܩܚܘܐ، ܗܪ ܟܟܠܬܡܝܢܐ ܗܡ ܐܢ ܐܡܘܬ̈ܐ ܗܡ ܐܢ ܢܥܝܡ̈ܐ ܟܚܘܙܢ ܚܕ̈ܕܐ، ܟܡܦܝܬܝ ܙܒܢܐ ܣܬܐ ܒܣܝܡܐ ܥܡ ܚܕ̈ܕܐ. ܡܕܐ ܓܠܒܐ ܐܘܠܨܝܐ. ܚܙܝ ܟܠܗ ܗܘܟܐ ܣܝܡܝ. ܬܘܕܝ ܐܠܟ ܓܠܒܐ. ܠܐ ܡܕܐ، ܬܘܕܝ ܠܘܟܘ. ممكن تعرفونا على أسماءكن انتن كلياتكن؟ نبلش من عندك. جورج. ماري أنجل. غزل. باتريك. إليسا. ايش عم بتسووا هون؟ كل واحد بيناتكن يحكي لي هلا ايش سوى هون وايش قد مبسوط هون. لعبنا. وايش كمان؟ انبسطنا. رسمنا. علي صوتك. رسمنا ولعبنا، طلعنا لبرا، حكينا مع بعض. كتبنا قصص على الحائط. ايش قصة كتبتي؟ كل واحد يخترع من عنده. انت قصتك ايش كانت؟ على بنت وحدة ما كان عندها لا أم ولا أب، بس كان عندها عمة، وكان رفقاتها ما كانوا يحبوها بالمدرسة. بالأخير ايش صار معها؟ ولا شي. مبسوطة أنا كتير هون. وكتبت قصة. وانتي؟ مبسوط هون ولونته. بالأخير إذا صار في مسرحية راح تمثلوا فيها؟ مثلوا فيها. ايش تاخذوا دور فيها؟ حسب الأدوار يعني. ايش تسوي فيها؟ راح تاخذ انت تكون البطل فيها ولا مني؟ لا، ما أعرف. Okay، يعني هلا اليوم مبسوطين. ايش تقولوا لرفقاتكن اللي ما اجوا بعد ما تطلعوا من هون؟ قولوا لرفقاتك يجوا. ايه. يلا. طيب، يعني ليش ما جيتوا؟ تعوا غير مرة. يجوا لهون. ايه، ايه. لازم نقول لهم خلي يجوا كل مرة. خلي رفقاتنا يجوا لأنه في نشاطات هون، مبسوطين نحن. وانت ايش؟ خلي يجون. برافو، شكرا كتير الكن كلياتكن.